से निजर से बड़ से माने समय स्वल्प मुझे कहबी ना तेणुक मुझे आ गए छोटिया अनुभूति मोरी कहूँ जे जो ठाकुर चिन्ह वर्ण कथाटा मुझे कही से चिन्ह वर्ण कथा जो समस्त शुणिली मोर ये चिन्ह दर्शन करने भारी आग्रह मु प्रभु दिने कहली प्रभु सब चिन्ह आप गाँ सारा लोक बहुत लोक देखी मत चिन्ह देखा हाँ मत सब कहले तुम चिन्ह देखा चाहूँ कहले हाँ पुण मत कहले कि एम सब चिन्ह देखी एम भितर कौन परिवर्तन है एमाने मोर अनेक लीला संगिनी किंतु ताकर परिवर्तन कौन हो तेणु तुम लीला कहीं चाहूँ जो चिन्ह देखा चाहूँ ना प्रभु इच्छा टे है समस्त देखी मुझे देखी सब कहले नीरव प्रभु कहबार तात्पर्य था आम शुणा और देखा ये दीटा जिनसा हो आमर विश्वासटा दृढ़ीभूत हो कथा मन कर आम शुणिले जे ठाकुर अष्टादश चिन्ह अच्छे आम शुणिक हूँ आम भर विश्वास थपे अविश्वास भी हो पाए कि अविश्वास काटापी आम ये बाह्य चक्र से जो आम से अष्टादश आयुटा देखुचे आम विश्वास दूरीभूत होगा ना ना आम दर्शन कर विश्वास दूरीभूत नहला आम भगवान को भगवान बोले जाना कहबार तात्पर्य कम बुझा जे भगवान को भगवान बोली जाना सी आमको जो मन कर अष्टादश आयुध गोटे आयुध हो कि 5टा आयुध आमको जो देखले आम जानीगले से भगवान ना नहीं शुणा और देखा दीटा है दीटा जाक आम भर विश्वास दूरीभूत करवा भगवान को पाइबा लोक साधु सन्त मानव केते तपस्या जुग जुग तपस्या कर साधना दरकार हो आम सामने साधारण मनुष्य भाया लीला करुवा भगवान जदि आमको से देखई दियते खाली कथारे देखई सारा पर भी आम भीतर कौन भाव हो आम किसी परिवर्तन होते ना भगवान को नीति आदर्श को मानिचे ना भगवान को नीति आदर्श परिचालित हो ना मान्यता दौचे भगवान सब ना किंतु मु गोटे साधारण जीव गोटे कामनाटा कामना कर से जिनसा रहा मोर कहवाटा रहा मु प्रतिदिन जाए मुझे आश्रम जाए मु आश्रम प्रार्थना सभा जोग दिए ना मुझे गाधे फाधे भी जाए ठाकुर जमी शोथे मुझे सेवा करी मुझा मोर प्रार्थना बोली भाव सेवाटा बोले प्रभु गुरु सेवाटा करे मुझे जाए दिनकर घटना मुझे सका गाधे फाधे पहुँची कबाटा आ जाए
ସେଦିନ ପ୍ରଭୁ ଉଠି ପଡ଼ିଛନ୍ତି। ଉଠି ପଡ଼ିକିରି ଚେୟାରରେ ବସୁଛନ୍ତି, ଗମ୍ଭୀର ଭାବରେ ସେ ବସୁଛନ୍ତି। ମୁଁ ହାତ ଯୋଡ଼ିକରି ଆଜିକାଲି ଆଗ ମୁଣ୍ଡ ଲଗେଇ ତଳେ କରିକିରି ଉପରକୁ ଚାହିଁଲା ବେଳକୁ ତାଙ୍କର ଅତି ସ୍ପଷ୍ଟ ଭାବରେ ଏ ମୁଣ୍ଡରେ ରାମାନନ୍ଦ ଚିତାଟି ପଡ଼ିଛି। ଦେଖିଲି ପ୍ରଭୁ କିନ୍ତୁ ଗମ୍ଭୀର, କିଛି କହୁନାହାନ୍ତି। 10-20 ମିନିଟ୍ ପରେ ମୁଁ କହିଲି ପ୍ରଭୁ ପଚାରିଲି, ସେ ଦେଖିଲି ଆସ୍ତେ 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 ନାଲି ହେଲା, ନାଲି ହେଇକିରି ଆସ୍ତେ ଆସ୍ତେ ପ୍ରଭୁ ଏ ଯେଉଁ ମୁଣ୍ଡରେ ନାଇଁ ମୋତେ ପ୍ରବଳ ଥଣ୍ଡା ଯେ ସେ ଥଣ୍ଡାରୁ ମୋର ଏ ଶିର ଗୁଡ଼ାକ ଛିଡ଼ା ହେଇଯାଇଛି। ମୁଁ କହିଲି ପ୍ରଭୁ ଆପଣ ମୋତେ ଯେତେ ଭୁଲେଇଲେ ମୁଁ ଯାହା ଦେଖିବା କଥା ମୋର ଦେଖିସାରିଛି ନା, ତୁମେ ଦେଖିଲି ତ ଦେଖୁଛ ମୋର ସେ ଶିର ଗୁଡ଼ାକ ଠିଆ ହେଇଯାଇଛି। ତେଣୁ ଯେଉଁ ଚିହ୍ନ ବର୍ଣ୍ଣଟା ସେ ମୋତେ ସକାଳୁ ଦେଖେଇଲେ, ଆପଣମାନେ ଭାବିବେ ଯେ ପ୍ରଭୁ ମୋତେ ସେଦିନ ଯାଇ ପହଞ୍ଚିଲି, ମୋତେ ସେ ଚିହ୍ନଟାକୁ ଦେଖେଇଲେ। ସେମିତି ନୁହେଁ। ପ୍ରଭୁଙ୍କର ରାତିରେ କ'ଣ ହୁଏ, ଯିଏ ଯେଉଁ ରୂପରେ ଦର୍ଶନଟା କାମନା କରିଥାଏ, ଯିଏ ରାମ ରୂପ ଦର୍ଶନ କରିବା ପାଇଁ ଚାହିଁଥାଏ, ଯିଏ କୃଷ୍ଣ ରୂପ ଦର୍ଶନ କରିବା ପାଇଁ ଚାହିଁଥାଏ, ଯିଏ ମାତୃ ରୂପ ଦର୍ଶନ କରିବାକୁ ଚାହିଁଥାଏ, ତେଣୁ ସିଏ ଆମେ ଯାହାକୁ ସେତେବେଳେ କଲ୍ ବୋଲି କୁହନ୍ତୁ, ତାଙ୍କର କଲ୍ରେ ତାଙ୍କର କଲ୍ ଗୁଡ଼ାକ ବେଶୀ ରାତିରେ ହୁଏ ଏବଂ ସେ କ'ଣ କରନ୍ତି ନା ଦିନରେ ବି କଲ୍ ହୁଏ। ସେ ଯେଉଁ କଲ୍ ସମୟରେ ସେ ଯେ ଯାଆନ୍ତି, ଯେଉଁ ରୂପରେ ଯେଉଁ ସାଧୁ ଯେଉଁ ସନ୍ତ ଯେଉଁ ରୂପ ଦର୍ଶନ ସେ ଚାହିଁଥିଲେ, ସେ ସେଇ ରୂପରେ ତାକୁ ଦର୍ଶନ ଦେଇକି ଯେତେବେଳେ ଫେରନ୍ତି, ଇଏ ଶରୀରକୁ ଫେରନ୍ତି, ସେ ଶରୀର ଭିତରେ ଏଇ ଚିହ୍ନର ମାନେ 1 ଘଣ୍ଟା ପର୍ଯ୍ୟନ୍ତ, ମିନିମମ୍ ଅଧଘଣ୍ଟା ପର୍ଯ୍ୟନ୍ତ ସେଟା ଶରୀର ଭିତରେ ଥାଏ ଏବଂ ସେ ସାଧୁ ଯେତେବେଳେ ଫେରିଥାନ୍ତି ସେ ଘଣ୍ଟା ଖଣ୍ଡେ ଗମ୍ଭୀର ହେଇକି ସୂକ୍ଷ୍ମରୁ ଯେତେ ସ୍ଥୂଳ ଶରୀରକୁ ଆସିବେ ସେ ଗମ୍ଭୀର ହେଇକି ରୁହନ୍ତି। ଘଣ୍ଟା ପରେ ଯାଇ ତମ ସହିତ କଥୋପକଥନ ହେବେ, ନୀରବ ହେଇକି ରଖିବେ। ତେଣୁ ସେ ସାଧୁଙ୍କର ଦର୍ଶନରେ ଆମର ମଧ୍ୟ ଦର୍ଶନ କ'ଣ ବୁଝିଲେ ନା? ତେଣୁ ଇଏ ହେଉଛି ଆମର ନିଜସ୍ୱ ଅନୁଭୂତି। ଆଉ ନିଜସ୍ୱ ଅନୁଭୂତି ଅଛି, ତାକୁ ଅଲଗା କୌଣସି ସ୍ଥାନ ମିଳିଲେ କହିବା। ଆଉ ଅନୁଭୂତି ବି ବହୁତ ଅଛି, ତେଣୁ ବିଶେଷ ସମୟ ନେବି ନାହିଁ। ଆମର ଗୋଟେ ପାରିବାରିକ ସତ୍ସଙ୍ଗ, এই ପାରିବାରିକ ସତ୍ସଙ୍ଗରେ ବିଷୟ ନେଲେ ଭାଇମାନଙ୍କର ଅସୁବିଧା ହେବ, ବହୁତ ଦୂର ଦୂରାନ୍ତରୁ ଆସୁଛନ୍ତି, ସମୟ ଦରକାର ହେଇଗଲା। ତେଣୁ ମୁଁ ଶେଷରେ এই ପାରିବାରିକ ସତ୍ସଙ୍ଗ ଯେଉଁ ମାଆଙ୍କ ଉଦ୍ଦେଶ୍ୟରେ ଆଜିର ଏହି ସତ୍ସଙ୍ଗ ତାଙ୍କ ବାର୍ଷିକ ଉତ୍ସବରେ କରାଯାଇଛି, ସେଇ ମାଆଙ୍କର ସଦ୍ଗତି କାମନା କରି ମୁଁ ମୋର ଗୁରୁ ସ୍ୱାମୀଙ୍କ ପଦ୍ମପାଦ ତଳେ ପ୍ରଣାମ ଜଣାଇ ଆଜିର କଥାବାର୍ତ୍ତାକୁ ଏଠାରେ ସାଙ୍ଗ କରୁଛୁ। ଗୁରୁ ସ୍ୱାମୀ।